ເຂົ້າໃຈວ່າເຮັດແນວໃດມັນຈຶ່ງຊິບໍ່ກັດ. ຕ້ອງຫາທາງອອກວ່າເຮັດແນວໃດມັນຊິບໍ່ກັດ. ການແກ້ໄຂຄືມັນບໍ່ກັດແນວໃດ. ເວົ້າໃຫ້ມັນດີມັນກໍດີ, ເວົ້າໃຫ້ມັນບໍ່ດີມັນກໍບໍ່ດີ. ບູຮານເພິ່ນກໍຍັງເວົ້າເດ້ ພ້ອມກັນເຮົາຢູ່ ແຍກໝູ່ເຮົາຕາຍ. ແລ້ວນະ ເຮົາມີພະເຈົ້າແຜ່ນດິນແລ້ວນະ ເຮົາກໍໃຊ້ພະເຈົ້າແຜ່ນດິນເຮົານີ້ແຫຼະ ເປັນຕົວແທນເຮົານະ. Onde pas encore, non. On va voir. Ça va développer tranquillement. ອ້າຍກຳລັງເຮັດວຽກຢູ່ເນາະ. ດັ່ງນັ້ນ ຊິໄປໃສ? ມັນໄປໃສບໍ່ວິດດອກ. ຖ້າມີລາຊະວົງຫັ້ນນະ ແກ້ໄຂບັນຫາລາວໄດ້ ລວມລາວໄດ້ ລາວນີ້ຈະເລີນແນ່ນອນ. ເຈົ້າບໍ່ຈຳເປັນມາຮ້ອງວ່າ ມາເດີ ກັບລາວເດີ ບໍ່ຮ້ອງເຂົາກໍກັບ ຖີບໄວ້ເຂົາກໍບໍ່ຢູ່ເດີ. ແມ່ນບໍ່ ນ້ອງລັດດາວອນ? ຄົນລາວນີ້ ຖ້າບ້ານເມືອງເປັນປະຊາທິປະໄຕ ມີລາຊະວົງກັບໄປຖືກຕ້ອງປອງດອງກັນແລ້ວ ເຕົ້າໂຮມຄົນລາວແລ້ວນະ ເຈົ້າບໍ່ຕ້ອງຮ້ອງດອກ. ນັກລົງທຶນເຂົາເມືອເອງ ເຂົາເມືອເອງ. ຄົນມີຄວາມຮູ້ຄວາມຫຼັກເຂົາກໍເມືອເອງ ເຂົາຢາກເຫັນປະເທດ ເຂົາເມືອເອງໃດ໋. ເຈົ້າບໍ່ຕ້ອງໄປຫຼອກເຂົາດອກ ບໍ່ຈຳເປັນໄປຕົວະເຂົາດອກ. ປະເທດນະມັນປອດໄພ ມັນຢູ່ດີມີແຮງ ມັນມີກົດໝາຍ ກົດໝາຍທີ່ທ່ຽງທຳແລ້ວ ມັນບໍ່ມີການຂ້າຟັນລັນແທງແລ້ວ ມັນມີຄວາມສະຫງົບແລ້ວ ມັນມີຄວາມປອດໄພແລ້ວ ເຂົາເມືອ. ແມ່ນບໍ່? ກໍຄືເມືອງນອກນີ້ນະ ເປັນຫຍັງເຂົາຈັ່ງແລ່ນມາ? ກໍມັນຢູ່ດີກິນດີ ມັນປອດໄພ ມັນມີສິດເສລີພາບ ເຂົາຈັ່ງມາ. ມີຢູ່ນີ້ນະ ມີ French ມີ English ເບິດແຫຼະ ຢູ່ໃນປະເທດນີ້ນະ ອີວັນ. ປະເທດນັ້ນຢູ່ນີ້ນີ້ ມັນທັງຝຣັ່ງທັງອັງກິດແຫຼະຢູ່ນີ້ນະ bilingue trilingue ແຫຼະຢູ່ນີ້ນະເດີ. ເຂົາໄດ້ເບິດ ລຸ້ນລູກຂ້າພະເຈົ້ານີ້ ຝຣັ່ງເສດ ອັງກິດ ໄຫຼປານນ້ຳພຸ້ນ ບໍ່ຕ້ອງເວົ້າຫຍັງ. ລຸ້ນເຮົານີ້ມັນຍັງວ່າລຸ້ນເວົ້າຍາກ ລຸ້ນລູກນີ້. ແຕ່ລຸ້ນຂ້າພະເຈົ້າຄາວນັ້ນນີ້ ໄວ້ ເວົ້າພາສາໄດ້ຕອນອາຍຸ 12 ປີ ຢູ່ເມືອງລາວນີ້ນະ ດັງໂມ ດັງໂມຂຶ້ນພີ້ແລ້ວ. ບັດມາແລ້ວ ໂອ້ໂຫ ມັນຍັງບໍ່ທັນໄດ້ເກັ່ງເດ້ນີ້. ແຕ່ຕອນຢູ່ເມືອງລາວນີ້ ເວົ້າໄດ້ ໄປໄດ້ ເຂົ້າໃຈກັນໄດ້ນີ້ ໂອ້ຍ ສຸດແລ້ວ. ຂ້າພະເຈົ້າໄດ້ໄປຢູ່ນຳຝຣັ່ງ ກໍຍ້ອນເວົ້າພາສາຝຣັ່ງໄດ້ນີ້ແຫຼະ ເຂົາວ່າ. ແມ່ນບໍ່ ຍີ່ຊິມ ຍີ່ຊິມຕັນ? ຝຣັ່ງຖາມວ່າ Comment vas-tu? ຂ້າພະເຈົ້າວ່າ Ça va bien, très bien ວ່າຊັ້ນ. Wow, tu parles français ມັນວ່າ. ໃດ ກໍຊິໄດ້ໄປຢູ່ນຳຝຣັ່ງ ກໍວ່າ parler français ນີ້ແຫຼ້ວ. ມັນຖາມວ່າ ເຈົ້າຊິມາຢູ່ນຳຂ້ອຍບໍ່? ມັນຖາມໃດ. ຂ້າພະເຈົ້າວ່າ ອຸ້ຍ ໂລດແລ້ວ. ນີ້ ກໍເປັນໜູຕົກຖັງເຂົ້າສານຫຼາຍເຕີບຕອນນັ້ນນະ. ໄປຢູ່ນຳມັນ ມັນກໍໃຫ້ເດືອນໜຶ່ງ 10 ພັນ ພີ່ນ້ອງ. ບໍ່ໄດ້ເຮັດຫຍັງ ໄດ້ໃຫ້ເດືອນໜຶ່ງ 10 ພັນນະ 10 ພັນ 10 ພັນເດ້. ເງິນກິນເຂົ້າຕົ້ມເຂົ້າໜົມໃຫ້ຕ່າງຫາກອີກ. 10 ພັນກີບວຽງຈັນຄາວນັ້ນຫຼາຍເດ້. ໄປໃສມັນກໍມີລົດສົ່ງໄດ໋ ມີໂຊເຟີໄດ໋. ນັ້ນ ຄາວນັ້ນ ລົດກໍລົດເປີໂຊ ລົດຟຽດ ຄາວນັ້ນຂີ່ນະ ຄັນໃໝ່ໆໂລດ ຊີໂຕຣເອັນຄັນໃໝ່ໆ ລະປາລົງສະຫວັນນະເຂດພຸ້ນ. ຈາກເຊໂນສະຫວັນນະເຂດນີ້ ໂອ້ຍ 20 ນາທີ. ລົດເປີໂຊຄັນນັ້ນ ຢາງຫັ້ນນະ ຍົກໄດ້ຫັ້ນນະ ລົດຄັນນັ້ນ ໂອ້ ແລ່ນໄວໄດ໋ຫັ້ນນະ. ຄັກແລ້ວ ບັກດຶງຊົກຈາກໆຫັ້ນນະ ຄັກໄດ໋ ຊິມຕັນເອີຍ. ນີ້ແຫຼະພີ່ນ້ອງ ຄວາມຫວັງຂອງເຮົານະ ປະເທດລາວຄັນບໍ່ມາເປັນແບບນີ້ ໂອ້ ຈະເລີນບໍ່ເວົ້າເດີພີ່ນ້ອງເດີ. ຕອນນັ້ນນັກສຶກສາໄປຮຽນຕ່າງປະເທດມານະ ເຂົາມີຄວາມຫວັງ ເຂົາມາແລ້ວເຂົາຊິພັດທະນາ. ໝູ່ພວກຂ້າພະເຈົ້າທີ່ເປັນບ້າຫຼົງລັດທິຄອມມິວນິດນີ້ ຫວັງຊິເປັນເຈົ້າເປັນນາຍ ຫວັງຊິລ່ຳຊິລວຍ ໄປປະທ້ວງ ແລະ ໄປຮ່ວມມືພວກນີ້ນະ ທຳລາຍປະເທດໂຕເອງ ເຂັ່ນຂ້າຄົນລາວດ້ວຍກັນເອງ ຫຼາຍຄົນ. ດຽວນີ້ກໍບໍ່ໄດ້ດີຫຍັງຫຼາຍດອກ ຂ້າພະເຈົ້າໄປນຳເບິ່ງແລ້ວ ບໍ່ໄດ້ແມ່ນເປັນມະຫາເສດຖີຫຼາຍດອກ. ແມ່ນບໍ່ ຍີ່ຊິມຕັນ? ຂ້າພະເຈົ້າເຫັນ. ວ້າຍ ແຕ່ກີ້ຂ້າພະເຈົ້າຢູ່ເຊໂນນີ້ ອ້າຍທັນສະໄໝນີ້ໄປເຮືອນລາວນີ້ ວ້າຍ ສຸນທະລາ ມາກິນເຂົ້າເຮືອນຂ້ອຍໄດ໋ ລາວວ່າ ຂ້ອຍຊິອົບແບ້ໃຫ້ກິນນີ້ ລາວວ່າ. ອ້າຍທັນສະໄໝລາວຫຍິບເຄື່ອງເດ້ ໄປເຮືອນລາວນີ້ ໂອ້ຍ ລາວອົບແບ້ໃຫ້ກິນເດ້. ຍາມບຸນເຕດນີ້ ໂອ້ຍ ກິນບໍ່ເຫຼືອແລ້ວ. ນັ້ນ ຄາວນັ້ນຂ້າພະເຈົ້າບໍ່ໄດ້ຕ້ານຫວຽດດອກ ບໍ່ແມ່ນຫວຽດທີ່ຂ້າພະເຈົ້າຕ້ານ ອັນນັ້ນຫວຽດແຕ່ກີ້ນະ ຍີ່ຊິນຕຣັນ ເປັນຫວຽດໝູ່ກັນເອງ. ໝູ່ຂ້າພະເຈົ້າມີແຕ່ຫວຽດເບິດໃດ໋ ບັກດຶກ ບັກເຊືອງ ບັກຕຣັນ ບັກເອຈະບູ ຫຼາຍເບິດ ມີເບິດໝູ່ຂ້າພະເຈົ້າ ບັກເຊືອງ ບັກສາງ ໝູ່ຂ້າພະເຈົ້າຮຽນຢູ່ໂຮງຮຽນເຕັກນິກ. ໝູ່ຮຽນຫ້ອງດຽວກັນກັບສາວມິນ ຮຽນເກັ່ງໆນະ ໄປພະໂລມັນເອົາກະດູກແຫ້ງໄປໃສ່ກ້ອງໂຕະມັນ ເວລາຮຽນ ຮຽນອີ່ຫຍັງ ຮຽນອານາໂຕມີນະ ເອົາກະດູກແຫ້ງໄປໃສ່ກ້ອງໂຕະມັນ ພະໂລມັນ ຄາວຮຽນນຳກັນ. ລຸ້ນເຈົ້າມີວັນພະວັນສິນ ນັກຮຽນເຂົາເອົາສວດມົນກ່ອນເຂົ້າຮຽນແມ່ນ. ຕອນນັ້ນນັ້ນຢູ່ ປ.4 ປ.5 ນີ້ ສວດມົນເດ້ຕອນເຊົ້າມາ ອະລະຫັງ ສຳມາສຳພຸດໂທ ພະຄະວາ ພຸດທັງ ພະຄະວັນຕັງ ອະພິວາເທມິ ໄດ້ຄາວນັ້ນໄດ້ ທຸກມື້ມີສິນມີທຳ. ປ.6 ໄດ້ນະ ຜູ້ບ່າວຜູ້ສາວພາກັນໄຫວ້ພະໄດ້. ບໍ່ຕ້ອງໄປໂທດຄຳເວົ້າດອກເດີ ເມຄາ ເຂົາຊິເວົ້າຫຍັງກໍເວົ້າດອກ ເຂົາກໍເຫຼືອອົດ ເຂົາລະເບີດອອກມາ ເຂົາເຫຼືອອົດ ຄົນລາວນະ ເຂົາເຫຼືອອົດ ຕ້ອງໃຫ້ພູດໜ່ອຍ. ຄືລຸງນີ້ແຫຼະ ມັນເຫຼືອອົດກໍດ່າຫະມັນໄປນັ້ນແຫຼະ ແຕ່ມັນບໍ່ໄດ້ຕາຍເດ້ ຢ່າລືມເວົ້ານະ ມັນບໍ່ໄດ້ຕາຍເດ້ ແຕ່ໄປຂ້າເຂົາຫັ້ນຕິ ຂ້າໝໍແຄນຫັ້ນນະ ໄປຂ້າຫຼາຍຄົນຫັ້ນນະ ເຂົາຕາຍເປັນໝື່ນເປັນແສນ ເອົາເຂົາໄປຂັງໄວ້ຕາຍ. ອັນນັ້ນ ອັນເວົ້ານີ້ມັນບໍ່ໄດ້ຕາຍເດ້. ນັ້ນແຫຼະ ຫວຽດແຕ່ກີ້ແມ່ນຫວຽດ ເຂົາຮ້ອງວ່າຫວຽດກຽວ ເປັນຫວຽດກຽວເດ້ ເຫງື່ອຍກຽວ ເຫງື່ອຍຫວຽດກຽວ ຫວຽດກຽວແມ່ນຫວຽດອົບພະຍົບ ມາຢູ່ນຳເຮົາເດ້ ເຂົາກໍໜີໄພຄອມມິວນິດເດ້ ໝູ່ຂ້າພະເຈົ້າມັນໜີຄອມມິວນິດ ແມ່ນຫວຽດໄຊງ່ອນ. ຄັນວ່າໝູນີ້ເຂົາວ່າກ້ອນແຮວ ທິດແຮວ ບັດອ້າຍຫວຽດມາ ຫວຽດໃໝ່ມານີ້ມັນວ່າ ເຂົາເວົ້າທິດແຮວຂອງຝາຍມັນວ່າ ທິດຫຍັງຊັ້ນ ທິດເລິ້ນ ກ້ອນເລິ້ນ ມັນວ່າ ມັນວ່າກ້ອນເລິ້ນໃດ ບັກແກວຮາໂນ້ຍມັນວ່າກ້ອນເລິ້ນໃດ ພີ່ນ້ອງເອີຍ ບັກແກວໃຕ້ວ່າກ້ອນແຮວໃດ. ນີ້ ອັນນີ້ແຫຼະພີ່ນ້ອງ ດັ່ງນັ້ນຕ່າງກັນເດີພີ່ນ້ອງ ເຫັນເຮົາດ່າ ດ່າແກວ ແກວ ຂ້າພະເຈົ້າເວົ້າແກວ ບໍ່ໄດ້ແມ່ນ ບໍ່ດ່າ ບໍ່ໄດ້ເວົ້າແກວພວກນີ້ໃດ ບໍ່ແມ່ນຫວຽດພວກນີ້ ແມ່ນບໍ່ ຍີ່ຊິນຕຣັນ ດ່າແກວຮາໂນ້ຍພຸ້ນໃດພີ່ນ້ອງ ດ່າແກວໂຮຈິມິນພຸ້ນໃດ ມັນຄົນລະເລື່ອງໃດ. ນະ ພີ່ນ້ອງຕ້ອງເຂົ້າໃຈເດີ ຕ້ອງແຍກແຍະໃຫ້ໄດ້ເດີ. ບັດນີ້ເວົ້າເລື່ອງຄິວບານີ້ ໄປແນ່ໆ ພີ່ນ້ອງ ບໍ່ເຫຼືອດອກ ໄປເຈລະຈາແລ້ວ ແຕ່ໂດນັລ ທຣຳ ບໍ່ ປ່ຽນລະບອບຢ່າງດຽວ. ປາກົດວ່າສັນຍານໂດນັລ ທຣຳ ນີ້ ຢາກໃຫ້ມາໂກ ຣູບິໂອ ໄປເປັນປະທານາທິບໍດີຄິວບາ. ຖາມວ່າ ຖ້າມາໂກ ຣູບິໂອ ໄປເປັນ ມັນກໍຈະເລີນແລ້ວ ຂອງຄົນມີຄວາມຮູ້ ສາຍສຳພັນດີ ຢາກໄດ້ຫຍັງ ອາເມລິກາໃຫ້ເບິດ ໄປສ້າງໄປສາໃຫ້ເບິດແຫຼະ ຄັນຢາກໄດ້ຫຍັງນະ. ນີ້ບ່ອນມັນຊິດີຂຶ້ນ ຄົນຄິວບາກໍຊິມີຢູ່ມີກິນ ຊິຫັນໃຈໄດ້. ປີ 2027 ເຮົາຊິເຫັນຄິວບາເປັນເສລີພາບປະຊາທິປະໄຕ ພີ່ນ້ອງ ເບິດປີນີ້ແຫຼະ ແຕ່ເປັນກ່ອນຢູ່ ແຕ່ວ່າກ່ອນມັນຊິກ້າວໄປພັດທະນາໄດ້ ເລີ່ມ 2027 ພຸ້ນແຫຼະ. ເວເນຊູເອລາຈະມີການເລືອກຕັ້ງໃໝ່ ແລ້ວກໍຈະຈະເລີນອີກ ຄົນລາວ ຄົນເວເນຊູເອລາກໍຊິມີຢູ່ມີກິນ ຄົນໄປຈາກ ທີ່ໜີຈາກປະເທດກໍຈະກັບຄືນມາ. ບູຮານເວົ້າວ່າແມ່ນຫຍັງເກາະ ນ້ຳເຢັນປາຢູ່ ນ້ຳຮ້ອນປາພາຍ. ປາກໍຄືຄົນນີ້ແຫຼະ ນົກກໍໜີ ຍາມມັນເຢັນກໍກັບຄືນມາ. ສະໄໝກ່ອນແມ່ຕູ້ຂອງຂ້າພະເຈົ້າເວົ້າວ່ານົກໃນເມືອງລາວ ນົກກາບບົວ ນົກອີ່ຫຍັງກະຢ່າ ເຫັນຊ່ອງ TNN ໂອ້ຍ ອັນຊ່ອງ TNN ກໍເປັນແບບນັ້ນແຫຼະ ຊ່ອງທີ່ຕໍ່ຕ້ານອາເມລິກາ TNN ຫັ້ນນະ ຊິເອົາຫຍັງມາຕອບໂຕ້ເດ້? ຄັນວ່າເລື່ອງການທະຫານ ຄັນເຂົາຢາກໃຊ້ການທະຫານ ເຂົາຍຶດແລ້ວ ເຂົາບອກໃຫ້ຍອມຈຳນົນເທົ່ານັ້ນແຫຼະນະ. ເບິ່ງເອົາເດີ ຄິວບານີ້ປ່ຽນແນ່ນອນໂລດ. ຂ້າພະເຈົ້າໄປຟັງແລ້ວ ຟັງອາເມລິກາເຂົາລົມກັນແລ້ວ ບໍ່ນານ ຄົນຄິວບາກໍຕ້ອງການປ່ຽນ ເຂົາລົງປະທ້ວງແລະລົງຖະໜົນແລ້ວ ເຂົາເຜົາຫ້ອງການຄອມມິວນິດແລ້ວພີ່ນ້ອງ. ບໍ່ດົນດອກ ອີກໄມ່ນານຈະໄດ້ເຫັນເດີພີ່ນ້ອງເດີ ຄິວບາ. ຜະເດັດການຕາຍໄປຫຼາຍແລ້ວພີ່ນ້ອງ. ຜະເດັດການຊີເຣຍກໍມັບ, ຜະເດັດການອີຣັກກໍມັບ, ຜະເດັດການລີເບຍກໍມັບ, ຜະເດັດການອີຣານກໍມັບ, ຜະເດັດການຄິວບາກໍຊິມັບຄືກັນຫັ້ນແຫຼະພີ່ນ້ອງ. ຜະເດັດການເວເນຊູເອລາເຂົ້າຄຸກ, ຜະເດັດການລາວນີ້ຊິໄປຢູ່ໃສນໍ? ຊິໄປຢູ່ໃສຜະເດັດການນັ້ນ ຜະເດັດການລາວນີ້ນະ? ໃຫ້ຄິດເອົາພີ່ນ້ອງ. ດັ່ງນັ້ນ ຄິວບານີ້ ຂ້າພະເຈົ້າວ່າປ່ຽນແນ່ນອນ. ໃຈແທ້ກໍຢາກໃຫ້ເມືອງລາວພຸ້ນແຫຼະປ່ຽນ, ຢາກໃຫ້ໄຊສົມພອນ ໃຫ້ໂອກາດສຸດທ້າຍໄຊສົມພອນເນາະ. ແຕ່ກີ້ຂ້າພະເຈົ້າກໍຫວັງວ່າໝໍຍັງຊິໄດ້ມາເປັນນາຍົກຫັ້ນນະ, ພັດແມ່ນບັກສອນໄຊ. ບັກສອນໄຊຄືເກົ່າ, ບັກແກ້ວຫົວຂອດ ອັນນີ້ກໍໄດ້, ບັກອົງເດືອກ ໜ້າມືດອຶຄືຢູ່ ບໍ່ມີຫຍັງ. ຄົນລາວຫຼາຍຄົນໄມ່ໄດ້ຄິດເໝືອນຄຸນ ໄມ່ເປັນໄລ ມີຄ່າ ໄມ່ເປັນໄລ ເພາະເຂົາໄມ່ໄດ້ເຈີ ເຂົາໄມ່ໄດ້ຖືກ ເຂົາໄມ່ຮູ້ຈັກຄວາມຈິງ ຈົບ. ໄມ່ຈຳເປັນຕ້ອງໃຫ້ເຂົາຄິດເໝືອນເຮົາ ແຕ່ຄວາມຈິງຄືຄວາມຈິງ. ສັດຈັງເວອະມະຕະວາຈາ. ໃສນັກຂ່າວໄທວ່ານະຕາຍາຮູຕາຍແລ້ວ ນັກຂ່າວເຟກ. ແລະພວກເຈົ້າຍັງຊິຟັງມັນຢູ່ຫວາ ຂ່າວເຟກຫັ້ນນະ? ພວກເຈົ້າວ່າຄົນອາເມລິກາເຂົາຕາບອດຫວາ? ຄົນການາດາເຂົາຕາບອດຫວາ? ຖ້ານະຕາຍາຮູຕາຍເຂົາກໍຮູ້ໂລດແຫຼະ. ມີຫຍັງ? ເປັນຂ່າວຕົວະ ເປັນຂ່າວລວງ ເປັນຂ່າວໂຄສະນາຊວນເຊື່ອ. ສະບາຍດີທຸກທ່ານເດີພີ່ນ້ອງເດີ. ດັ່ງນັ້ນພີ່ນ້ອງຕ້ອງເຂົ້າໃຈເດ້ ຄົນເຮົາມັນຕ້ອງຄິດທາງຖືກຕ້ອງ. ຄັນມັນບໍ່ຖືກຕ້ອງຢ່າໄປພ້ອມ. ເຮົາຕ້ອງມີສະຕິສຳປະຊັນຍະ, ເຮົາຕ້ອງມີຄວາມຄິດຄວາມອ່ານໃຫ້ມັນຖືກຕ້ອງ. ຖ້າບໍ່ປ່ຽນນະ ກໍຊິເປັນແບບນີ້ຢູ່ແຫຼະ ລາວນະ ຊິໄປແບບໃດ? ມັນກໍຊິເປັນແບບນີ້ແຫຼະ. ມັນບໍ່ມີເງິນ ມັນຊິຂາຍເບິດປະເທດຫັ້ນແຫຼະ. ອັນນີ້ແຫຼະ. ດັ່ງນັ້ນພີ່ນ້ອງຄິດເອົາ ຜູ້ໃດບໍ່ເຂົ້າໃຈນະ ຜູ້ໃດຍັງໜວກຍັງບອດຢູ່ຫັ້ນນະ ທີ່ບໍ່ຄິດວ່າຢາກໃຫ້ລາວນີ້ ເອົາ ອັນໃດມັນຊິດີກວ່າກັນ ໄປເວົ້າກັນມັນແຈ້ງໆກ່ອນ. ຖ້າເປັນປະຊາທິປະໄຕມັນຈະເລີນ ເຈົ້າບໍ່ມັກບໍ? ຄົນລາວນີ້ໄດ້ໃຊ້ສິດໃຊ້ສຽງໂຕເອງ ໄດ້ເອົາເຮັດໄດ້ສ້າງໂຕເອງ. ຄົນລາວທັງໂລກກັບຄືນມາສ້າງບ້ານແປງເມືອງໂຕເອງ ບໍ່ມັກບໍ? ມັກຕັ້ງແຕ່ວ່າໃຫ້ແກວໃຫ້ເຈັກມາຢຽບຫົວຢູ່ນີ້ບໍ? ນີ້ແຫຼະ ແກວບັກອັນແຂ້ວເຈິງອັນນີ້ ມາດ່າຄົນລາວເບິດປະເທດນີ້ກໍມິດຢູ່ຫັ້ນນະ. ບໍ່ກ້າຕອບໂຕ້ ມັນຢ້ານວ່າຊັ້ນ. ເອົ້າ ເຫັນແລ້ວບໍ? ພວກເຈົ້າຢາກຢ້ານຢູ່ແບບນີ້ຕໍ່ໄປບໍ? ຊິຢ້ານໄປອີກລອດຊາດບໍ? ຂະໜາດໜຸ່ມກັນໄຊອອກມາແສປານນີ້ແຫຼະ ດັງສ່ຳໃດ? ໜຸ່ມກັນໄຊເດ້ ຂອບໃຈເດີໜຸ່ມກັນໄຊເດີ ເຈົ້າອອກມາ ເອົາມາແສເລື້ອຍໆນີ້ ໜຸ່ມກັນໄຊຄົນແບບນີ້ນະ. ຂອບໃຈຫຼາຍໆ ນ້ອງໜຸ່ມກັນໄຊນະ. ຂໍອະນຸຍາດນະ ຂໍອະນຸຍາດເອົາມາຂ່າວນະ. ຂອບຄຸນໜຸ່ມກັນໄຊນະ. ນີ້ ກໍຄິດເບິ່ງ. ດັ່ງນັ້ນ ໃນເມື່ອວ່າຄິວບາເປັນແບບນີ້ແລ້ວ ສຳລັບອີຣານແລ້ວນີ້ນະ ດຽວນີ້ພວກຕາເວັນອອກກາງຫັ້ນນະ ຊາອຸດີອາຣາເບຍບໍ່ຢາກໃຫ້ອາເມລິກາຢຸດໃດ໋ ເອົາໃຫ້ມັນລຽບຮ້ອຍມ້ຽນເລີຍ ເອົາເງິນອອກມາໃຫ້ແລ້ວດຽວນີ້ນະ ແລ້ວກໍເຊັນສັນຍາກັບຢູເຄຣນແລ້ວ.